ܣܒܒ̈ܐ ܕܗܘܝܐ ܝܢܐ ܘܡܥܒܘܕܐ ܝܢܐ ܙܠܘܡܝܐ ܐܘ ܩܫܝܘܬܐ، عنف ܥܠ ܐܬܬܐ، ܝܥܢܝ ܚܫܒܢ ܠܐ ܐܡܪܢ ܝܠܗ ܪܒܐ، ܝܠܗ ܚܕ ܡܢܝܢܐ. ܐܚܢܝ ܐܝܬܢ ܩܢܘܢ ܦܠܝܛܐ ܝܠܗ رقم 111 ܫܢܬ 1969، ܝܠܗ قانون عقوبات عراقي. ܐܘܐ ܩܢܘܢ ܟܠܗ جرائم ܘܝܢܐ ܓܘܗ، ܝܥܢܝ بحيث ܗܝ وضعية ܥܡ ܐܝܩܪܝ ܗܠܒܬ ܩܐ ܦܪܠܡܢ ܕܒܓܕܕ ܘܦܪܠܡܢ ܕܐܩܠܝܡܐ. ܒܠܟܐ ܐܢ 5 ܫܢ̈ܐ ܬܪܘ ܐܢܐ ܦܪܠܡܢ̈ܐ ܟܠ ܫܒܬܐ ܓܡܥܝ 5 ܝܘܡܢ̈ܐ، ܠܐ ܡܨܝ ܡܬܝ ܚܕ ܡܐܟ ܕܗܘ ܩܢܘܢ. ܐܝܡܢ ܕܐܬܝܬ ܒܥܝܬ ܦܠܛܬ قانون إيقاف العنف ضد المرأة، ܐܘܪܙܐ ܦܪܡܝ ܠܗ كأنما إيقاف التأديب ضد أفراد عائلته. ܘܐܘܐ ܝܠܗ سوء فهم ܓܘ ܦܪܡܝܬܐ. سوء فهم ܝܠܗ. ܩܢܘܢ. ܐܬܝ ܫܩܠܬ سلطة ܡܢܗ. ܠܐ ܡܨܐ، ܠܐ، ܪܒܐ زحمة ܫܩܠܬ ܠܗ ܡܢܗ، ܠܐ ܡܦܪܡܬ ܠܗ. إنه ܐܢܐ ܐܢܫ̈ܐ ܟܠܦܬ ܕܝܘܟ ܝܢܐ ܒܟܬܘܟ ܝܠܗ ܚܠܝܬܘܟ، ܒܢܘܢܘܟ ܝܢܐ ܠܒܘܟ. ܐܡܝܪܝ ܝܩܣܡܚ ܐܢ ܡܢܕܝܢ̈ܐ ܕܓܪܓ ܥܒܕܐ ܠܗܘܢ ܐܝ ܢܩܒܐ ܒܬܠܬܐ، ܝܥܢܝ ܬܠܬܐ تصنيفات. ܣܗܡܐ ܩܕܡܝܐ ܝܠܗ ܥܝܒܐ. ܐܢܐ ܡܢܕܝܢ̈ܐ ܠܐ ܗܘܝܐ ܥܒܕܬ ܠܗܘܢ ܝܠܗ ܥܝܒܐ. ܐܢܐ ܡܢܕܝܢ̈ܐ ܠܐ ܗܘܝܐ ܥܒܕܬ ܠܗܘܢ ܝܢܐ ܚܪܡܐ، ܠܐ ܗܘܝܐ حسب شريعة ܥܒܕܬ ܠܗܘܢ. ܡܢܕܝ ܕܝܠܗ ܦܝܫܐ ܝܠܗ ܚܕ ܡܢܕܝ ܙܥܘܪܐ ܪܒܐ، ܗܘ ܝܠܗ ممكن ܡܘ ܐܝܬ ܥܒܕܬ ܠܗܘܢ ܐܘܦܢ ܕܝܬ ܢܩܒܐ ܥܒܕܬ ܠܗܘܢ. ܟܐ ܥܒܪܚ ܓܘ ܚܝܘܬܐ ܕܢܩܒܐ ܒܟܠܗ تفاصيل ܕܝܕܗ. 137 ܐܠܦ̈ܐ ܟܠ ܝܘܡ ܡܝܬܝ، إحصائيات أمم متحدة. 5% ܡܢ عراق ܝܢܐ. ܢܩܒ̈ܐ؟ ܗܐ. ܓܘ ܕܘܢܝܐ؟ ܗܐ. ܝܥܢܝ ܡܝܬܝ، ܝܥܢܝ، ܡܢ ܩܛܠܬܐ، ܡܢ ܡܚܝܬܐ. ܝܥܢܝ ܡܢ ܡܚܝܬܐ، ܡܢ عنف. ܠܐ ܡܢ ܣܒܒ̈ܐ ܟܝܢܝ̈ܐ. ܠܐ، ܠܐ، ܡܢ ܡܚܝܬܐ. ܡܢ ܩܫܝܘܬܐ، ܡܢ عنف.